ኦሪት ዘዳግም ምዕራፍ 27። ወአዘዞሙ ሙሴ ለአእሩገ እስራኤል ወይቤሎሙ ዑቁ ከመ ትግበሩ ኵሎ ዘንተ ትእዛዘ ዘአነ እኤዝዘክሙ ዮም። ወአመ ተዐድዎ ለዮርዳኖስ ውስተ ምድር ዘይሁበክሙ እግዚአብሔር አምላክክሙ ታቀውሙ ለክሙ አእባነ ዐበይተ ወትመርግዎን መሬተ ጸዓዳ ወትጽሕፉ ውስተ ውእቶን አእባን ኵሎ ነገሮ ለውእቱ ሕግ። ዐዲወክሙ ዮርዳኖስ ሶበ ቦእክሙ ውስተ ይእቲ ምድር ዘይሁበክሙ እግዚአብሔር አምላኮሙ ለአበዊክሙ በከመ መሐለ ሎሙ ከመ የሀብክሙ ምድረ እንተ ትውሕዝ ሐሊበ ወመዓረ በከመ ይቤለክሙ እግዚአብሔር አምላኮሙ ለአበዊክሙ። ወሶበ ዐደውክሙ ዮርዳኖስ ታቀውምዎን ውስተ ደብረ ጌባል ለውእቶን አእባን እለ አነ እኤዝዘክሙ ዮም በእንቲአሆን ወትመርግዎን መሬተ ጸዓዳ። ወትነድቅ በህየ ምሥዋዐ ለእግዚአብሔር አምላክከ በእበን ዘይገሰሶን ሐጺን እለ ኢኮና ውቁራተ ወቦቶን ትነድቅ ምሥዋዐ ለእግዚአብሔር አምላክከ ወትሠውዕ ላዕሌሆን መሥዋዕተ መድኃኒት ወብላዕ ወጽገብ በህየ ወተፈሣሕ በቅድመ እግዚአብሔር አምላክከ። ወጸሐፍ ውስተ ውእቶን አእባን ዘንተ ኵሎ ሕገ ጥዩቀ ጥቀ። ወይቤሎሙ ሙሴ ለካህናት ወለሌዋውያን ወለኵሉ ሕዝበ እስራኤል አርምም ወስማዕ እስራኤል በዛቲ ዕለት ኮንከ ሕዝቦ ለእግዚአብሔር አምላክከ ወስማዕ ቃሎ ወግበር ኵሎ ትእዛዞ ወኵነኔሁ ዘአነ እኤዝዘከ ዮም። ወአዘዞሙ ሙሴ ለሕዝብ በይእቲ ዕለት ወይቤሎሙ እሉ እሙንቱ እለ ይቀውሙ ወይባርክዎ ለሕዝብ በደብረ ገሪዛን ዐዲወክሙ ዮርዳኖስ ስምዖን ወሌዊ ወይሁዳ ወይሳኮር ወዮሴፍ ወብንያም። ወእሉ እሙንቱ እለ ይቀውሙ ለረጊም በደብረ ጌባል ሮቤል ወጋድ ወአሴር ወዛብሎን ወዳን ወንፍታሌም። ወያወሥኡ ለሊሆሙ ሌዋውያን ወይብልዎሙ ለኵሉ እስራኤል በዐቢይ ቃል ርጉመ ለይኩን ብእሲ ዘይገብር ግልፎ ወስብኮ ዘርኩስ በኀበ እግዚአብሔር ግብረ ኬንያ ወዘይሠይም ወየኀብእ። ወያወሥኡ ኵሉ ሕዝብ ወይብሉ አሜን ወአሜን። ርጉመ ለይኩን ዘያስተአኪ አባሁ ወእሞ። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይሰርቅ ደወለ ቢጹ። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘያስሕቶ ፍኖተ ለዕውር። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይጌምፅ ፍትሐ ግዩር ወዘእጓለ ማውታ ወዘእቤር። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይሰክብ ምስለ ብእሲተ አቡሁ እስመ ከሠተ ኀፍረተ አቡሁ። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይሰክብ ምስለ ኵሉ እንስሳ። ወይብሉ ኵሉ አሜን ወአሜን። ርጉመ ለይኩን ዘይሰክብ ምስለ እኅቱ እመኒ እንተ አቡሁ ወእመኒ እንተ እምእሙ፣ እመኒ እንተ እምአቡሁ ወእመኒ እንተ እምእሙ። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይሰክብ ምስለ እመ ብእሲቱ። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይዘብጥ ካልኦ በነገረ ጕሕሉት። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ዘይነሥእ ሕልያነ ከመ ይቅትል ነፍሰ ወደመ ንጹሐ። ወይብሉ ኵሉ ሕዝብ አሜን ወአሜን። ርጉመ ለይኩን ኵሉ ብእሲ ዘይቀውም ይግበር ቃለ ዘውስተ ዝንቱ ሕግ። ወይብሉ ኵሉ ሕዝብ አሜን ወአሜን።